हेलो हेलो कौन आपको 60 वर्ष ହେଇଗଲାଣି हाँ 60 वर्ष ହେଇଗଲାଣି कौन ହେଇଗଲାଣି ଆପଣଙ୍କ ଆଣ୍ଠୁ ଗଣ୍ଠି ଧରୁଛି ଆପଣଙ୍କ ଆଣ୍ଠୁ ଗଣ୍ଠି ଧରୁଛି 60 वर्ष ହେଲାଣି ଆଣ୍ଠୁ ଗଣ୍ଠି ଧରନ୍ତାର କିଛି ମଜୁର ବି ନଥିଲା ହେଲା ଆପଣ ବିଛଣାରେ ଦୁର୍ବଳ ଅନୁଭବ କରୁଛନ୍ତି ନା ତ ଜେଜେମାକୁ ପଠା ମୁଁ ବିଛଣାରେ ଦୁର୍ବଳ ଅଛି କି ସବଳ ଅଛି ଦେଖିଯିବ ଲଜ୍ଜା କହୁತಾರೆ ଆମ ଗାଁ ମାଇଟି କଥାଲ କଥା ଟିକେ କଥା ମନେ ରଖିଥା ଶୁଣିଲେ ତୋର ଘୁରିବ ମଥା ଖାଲି ଖାଲି ଦେହ ହୋଇବ ବଥା ଅରବ କଥାକୁ କାନ ଡେରିଥା ଆମ ଗାଁ ମାଇଟି କଥାଲ ମାଇଟି କଥା प्रणाम करो ए गुस्साया मेरे किए क्या बोले मोर सुंबालो ना वो आगामी जीवन सुख दुखर साथी मागे तम वंश रक्षा करने को प्रतिश्रुति दे आसीथिबा तमर माने बहु माने कौन मारे मो वाइफ ए लज्जा জায়গা পাইলুনি বাপ সাঙ্গরে বেশি আছে হবে মজাক করুনি বাপা মজাক করুনি আজ মহাদেব মন্দির সামনে 7 কলস 8 দীপক সাক্ষী রাখি